ଏଇ ପର୍ବ 4-5 दिन से मैं बहुत व्यस्त था, तो मेरी तबीयत थोड़ा ठीक नहीं है, गला भी थोड़ा ठीक नहीं है, तो गला थोड़ा ठीक नहीं है, तो आप बोलेंगे तो गाऊंगा, नहीं तो नहीं गाऊंगा। गा दूं? तुम गजल हो, तुम गजल सुनाऊं क्या? कला स्वामिनी तुम्हें कला दिखाऊं क्या? अरे तुम्हारे ही दम से तो ये महफिल सजी, अब इस महफिल को मैं सजाऊं क्या? तो जो जो माँ को अपना मानते हैं, दोनों हाथ ऊपर, सबके हाथ ऊपर, पीछे वाले, जो जो माँ को अपना मानते हैं, वो अपने हाथ ऊपर करें। और ताली कैसे? रिदम के साथ। दोनों हाथ ऊपर। रुकिए, संगीत की ताली ऐसे नहीं होती है। संगीत की ताली ऐसे नहीं होती है। संगीत की ताली कैसे नहीं होता है? बड़ी दूर से आया मैं दर पे तेरे, तेरा दर्शन मिला तो मजा आ गया। बड़ी दूर से आया मैं दर पे तेरे, तेरा दर्शन मिला तो मजा आ गया। One, two, three. ତ ଇଟା ରାତିର ଅର୍କେଷ୍ଟ୍ରା ଥିଲା। ତାପରେ କିନି ମୁଇଁ ଘରକେ ଗଲୁ। ଆମେ ରାତିରେ 12-11 ବଜକେ ହେନ୍ତା ଘରକେ ଗଲୁ। ତାପରେ ନେକ୍ସଟ ଡେର ଭିଡ଼ିଓ ମୁଇଁ ଆପଣମାନଙ୍କୁ ଇହାଦେ ଦେମି। କ୍ରିଷ୍ଣାର ବଡି ମସାଜ କରା ହଉଥିଲା। ଇଟା ଦେଖୁନ୍, ଇଟା ହଉଛି ମାମାଅର୍ଥର Coco Soft body lotion for babies। ଇଟା ଛୁଆମାନଙ୍କର ଲାଗି ହିଁ ଖାସ୍ ବନାଲା ହେଇଛେ, with coconut milk and turmeric ଅଛେ ଏଥି। ଆଉ ଇଟା 24 ଆୱାର୍ସ, ମାନେ 24 ଘଣ୍ଟା ମଏଶ୍ଚରାଇଜେସନ୍ ରଖ୍ସି, ସାର୍ଟିଫାଏଡ୍ ଟକ୍ସିନ୍ ଫ୍ରି ଏ। ଆଉ ଇଟା ହଉଛି ଡର୍ମାଟୋଲୋଜିକାଲି ଟେଷ୍ଟେଡ୍ ଭି, ମେଡ୍ ସେଫ୍ ଏ, pH balance କରସି। ଆଉ 0+1 ଇୟର୍ ତକ୍ ଇଟା ଆପଣମାନେ ୟୁଜ୍ କରିପାରବେ। ଆଉ ଇଟା ନେଟ୍ କଣ୍ଟେଣ୍ଟ ହଉଛି 400 ml। ତ ଇଥିରେ ବହୁତ ଏନ୍ତା ଇନଗ୍ରିଡ଼ିଏଣ୍ଟସ୍ ମାନେ ଅଛେ, ଯେନ୍ଟା କି ଆପଣମାନଙ୍କର ଛୁଆର ବଡିକେ ବହୁତ ସଫ୍ଟ ଆଉ ସବୁବେଲେ ମଏଶ୍ଚରାଇଜ୍ କରି ରଖ୍ସି। ଜାଡ଼ ମାସେ, ଖାସ୍ କରି ଜାଡ଼ ମାସେ ତ ଆପଣମାନେ ଜାନିଛନ୍, ପୁରା ଶରୀର ମାନେ ପୁରା ବଡି ମାନେ ଚିପଚିପା, ମାନେ ରୁଖା ରୁଖା ଲାଗ୍ସି। ତ ଇଥି ଇଟା ଯେନ୍ ରୁଖାପନଟା ଯେନ୍ ଲାଗ୍ସି ନି କେଁ ଜାଡ଼ ମାସେ, ସେଟା ନାଇଁ ଲାଗେ। କୋକୋନଟ୍ ମିଲ୍କଟା ଯେନ୍ଟା କି ଆପଣମାନେ ଲଗେଇଦେଲେ ଆପଣମାନଙ୍କର ବଡିକେ ପୁରା ବଢ଼ିଆ, ମାନେ କି ଇଟା କରି ରଖ୍ସି, ମୁଲାୟମ କରିକିରି ରଖ୍ସି, ରୁଖା ଯେନ୍ ଥିସି ସେଟା ନାଇଁ ଲାଗେ। ଆଉ ଟର୍ମରିକର କାମ ହଉଛେ ହେଲ୍ଥ, ଯେନ୍ ସ୍କିନ୍ର ହେଲ୍ଥ ଥିସି ସେଟାକେ ପ୍ରମୋଟ୍ କରସି। ଆଉ ଇଟା କିନି ବହୁତ ସାରା ଏନ୍ତା ଇନଗ୍ରିଡ଼ିଏଣ୍ଟସ୍ ମାନେ ଅଛେ ଇଥିରେ, ଯେନ୍ଟା କି ଆପଣମାନେ ଇଟାକେ ଦେଖିକରି ଜାନିପାରବେ, ପଢ଼ଲେ ଜାନିପାରବେ। ଇଥିରେ ବହୁତ କିଛି ଏନ୍ତା ଜିନିଷ୍ ମାନେ ଅଛେ, ଯେନ୍ଟା କି ଆପଣମାନଙ୍କର ଛୁଆ ଲାଗି ବହୁତ ଭଲ୍ ଏ। ଆଉ ଇଟା ହଉଛେ ସବୁନୁ ବଡ଼୍ ଜିନିଷ୍ ହଉଛେ ମେଡ୍ ଇନ୍ ଇଣ୍ଡିଆ ଏ। ଆଉ ଇଟା ପ୍ଲାଷ୍ଟିକ୍ ପଜିଟିଭ୍ ବି ଏ। ଆଉ ମାମାଅର୍ଥ ଆପଣମାନେ ଜାନିଛନ୍, ଯେତ୍କି ପ୍ଲାଷ୍ଟିକ୍ ୟୁଜ୍ କରସି, ତାର୍ ଠୁ ବେଶୀ ରିସାଇକଲ୍ ବି କରସି। ଆଉ ଇଥିର ରେଟ୍ଟା ହଉଛେ 449 ଟଙ୍କା। ଆଉ ଇଟା ଯେନ୍ ଦିନୁ ବନିଥିବା, ତାର୍ 18 ମନ୍ଥ ଆପଣମାନେ ଏଟାକେ ୟୁଜ୍ କରିପାରବେ। ତ ଏନ୍ତା ସବୁ କିଛି ଇଥିରେ ଅଛେ, ଯେନ୍ଟା କି ଆପଣମାନଙ୍କର ଛୁଆ ଲାଗି ବହୁତ ଭଲ୍ ଏ, ବେଶୀ କରି ଜାଡ଼ ମାସର୍ ଲାଗି। ଆଉ ମାମାଅର୍ଥର ଯେତ୍କି ବି ପ୍ରଡକ୍ଟ ଥିସି, ସବୁ ହାର୍ମଫୁଲ୍ କେମିକାଲ୍ ଫ୍ରି ଥିସି, ଯେନ୍ଟା କି ଆପଣମାନଙ୍କୁ କିଛି ବି ନୁକସାନ ନାଇଁ କରେ। ଆଉ ଇ ପ୍ରଡକ୍ଟ ଆପଣମାନଙ୍କୁ ମିଲିଯିବା Mamaearth website, app, Amazon, Nykaa, Purplle and ଫ୍ଲିପକାର୍ଟରେ। ଆଉ ଗୁଟେ କଥା, ମାମାଅର୍ଥ ପ୍ରଡକ୍ଟ ଆପଣମାନଙ୍କୁ ଆପଣମାନଙ୍କର ଅଫଲାଇନ୍ ଷ୍ଟୋରରେ ବି ମିଲିଯିବା। ଆପଣମାନେ ଲୋକାଲ୍ ମାର୍କେଟରୁ ବି ଇଟାକେ କିଣିକିରି ଆନିପାରବେ, ପାଖେ ଆଖେ ଯେନ୍ ଦୁକାନ ଅଛି ଆପଣମାନଙ୍କର। ଆଉ ଯଦି ଆପଣମାନେ ମୋର୍ ପ୍ରୋମୋ କୋଡ୍ ୟୁଜ୍ କରୁଛନ୍, ଯେନ୍ଟା କି ସ୍କ୍ରିନ୍ରେ ଦିଶୁଛେ, ତ ସେଟା ୟୁଜ୍ କରିକିରି ଯଦି ଆପଣମାନେ ମାମାଅର୍ଥ ୱେବସାଇଟ୍, ଆପ୍ରେ ଯଦି ୟୁଜ୍ କରିକିରି କିଛି ବି ଅର୍ଡ଼ର କରୁଛନ୍, ଆପଣମାନଙ୍କୁ 20% ଅଫ୍ରେ ମିଲିଯିବା। ତ ଡିସ୍କ୍ରିପ୍ସନ୍ରେ ମୁଇଁ ଲିଙ୍କ୍ ଦେଇ ଦେଇଛେଁ, ସେନୁ ଯାଇକିରି ଆପଣମାନେ ଇ ସବୁକେ ଅର୍ଡ଼ର କରିପାରବେ। ତ ଦେଖୁନ୍, ମୋର୍ କ୍ରିଷ୍ଣା ପୁତଲୁ ବଡି ଲୋସନ୍ ମାଖି ସାରିଦେଲା, ଆଉ ଇହାଦେ ମୁଇଁ ତାହାକେ ଯାଉଛେଁ ତିଆର୍ କରମି, ତାହାକେ ଖୁଆମି ପିଆମି, ଆଉ ଇ ଭିଡ଼ିଓକେ ମୁଇଁ କଣ୍ଟିନ୍ୟୁ କାଏଲ୍ ତକ୍ କରମି। ତ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ଟେ କରବାଟା ନା ଭୁଲବେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ସମସ୍ତେ କେନ୍ତା ଅଛନ୍? ଆଉ ଇଟା ସକାଲୁ ସକାଲୁ ଆମେ ଇନ ଦେଖୁନ୍ ଚୁଇଲ୍ ଜାଲିଛୁଁ। ଆଉ ଇଟା ମୁଇଁ ଦେଖେଇଥିଲି, ମୋର୍ ମା ଇଟା ଚୁଲ୍ହା ବନେଇ ଦେଇଛେ, ତ ଭାତ୍ କେ ଇନ ରାନ୍ଧବି ମୁଇଁ, ତ ହେଥିର୍ ଲାଗି ବୋଲିକରି ଚୁଇଲ୍ଟେ ବନେଇ କହିଛେଁ। ତ ଚାଲୁନ୍ ଫିର୍ ଆଜିକାର ଭିଡ଼ିଓ ଷ୍ଟାର୍ଟ କର୍ମା। ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍ଟେ କରବେ, କେହି ବି ନୂଆ ଅଛନ୍ ଚ୍ୟାନେଲ୍ରେ, ସବସ୍କ୍ରାଇବ୍, ସେୟାର କରବେ। ଆଜ୍ କାଣା କାଣା ରନ୍ଧା ହେବା, କାଣା ନାଇଁ, ସେଟା ବି ବତାବି। ଆଉ ଆପଣମାନେ ତ ଜାନିଛନ୍, ମୋର୍ ମା ଆଉ କାକି ରହିଯାଇଛନ୍, ବାକି ସମସ୍ତେ ପଲେଇ ଗଲେନ। ତ ମୋର୍ ମା ଆଉ ଇଟା ମୋର୍ ମାର୍ ଦେହ ବି ଭଲ୍ ନିନ, ତ ହେଥିର୍ ଲାଗି ଆମେ ଯିମୁ ଇଟା ବରଗଡ଼ ଦେଖାବାର୍ ଲାଗି। ଆଉ ହେଥିର୍ ଲାଗି ବୋଲି ମୋର୍ ମା ରହିଯାଇଛେ, ତାର୍ ସାଙ୍ଗେ ମୋର୍ କାକିକେ ବି ରଖି ପକେଇଛେ। ତ ଚାଲୁନ୍ ଫେର୍ ଆଜିର ଭିଡ଼ିଓ ଷ୍ଟାର୍ଟ କର୍ମା। ତ ଦେଖୁନ୍, ନେକ୍ସଟ ଡେର ଭିଡ଼ିଓ ଥିଲା। ତ ଇହାଦେ ମୁଇଁ ଇଟା ଯେନ୍ତା କି ଦେଖେଇଥିଲି ଗଲା ଭିଡ଼ିଓରେ, ମୁଇଁ ଚୁଇଲ୍ ଗୁଟେ ପାରିଥିଲି ମୋର୍ ମାକେ କହିକିରି। ତ ମୋର୍ ମା ଇଟା ଚୁଇଲ୍ଟେ ବନେଇ ଦେଇଥିଲା, ହେଲେ ଟିକେ ଚୁଇଲ୍ଟା ରାକସ୍ ବାଗିର୍ ହେଇଗଲା, ମାନେ ବହୁତ ବଡ଼ଟେ ହେଇଗଲା। ତ ହେଥିଲାଗି ଇଟାକେ ଧସ୍କାୟା ଗଲାନ ଇଟା। ଇହାଦେ ଭିଡ଼ିଓରେ ଅଛେ, ବାକି ମୁଇଁ ଧସ୍କେଇ ସାରିଲିନ ଇଟାକେ। ତ ଉଲ୍ଟିଆ ବି ହେଇଗଲା ଟିକେ। ତ ଦେଖୁନ୍, ଇନ ମୁଇଁ ଭାତ୍ ବସେଇ ଦେଇଛେଁ। ମୁଇଁ ବହୁତ ଆଗରୁ ଭାବୁଥିଲି କି ଚୁଇଲ୍ଟେ ଇନ ପାରମି, କାଁଜେ ବେଲେ ଗ୍ୟାସ୍ ବହୁତ ଜଲ୍ଦି ସରିଯାଏସି। ଇ ପକେଟ୍ ଚାଉଲ୍ ବି ଘିନବ କିନି ବେଲେ ବହୁତ ଟାଇମ୍ ତକ୍ ହେସି, ଯେନ୍ତା କି ଅଧା ଘଣ୍ଟା ଠୁ ବି ଉପରେ, 45 ମିନିଟ୍ କହୁନ୍, ମାନେ ବହୁତ ଲେଟ୍ ତକ୍ ହେଇଯିସି। ତ ହେଥିଲାଗି ବୋଲିକିରି କିନି ମୁଇଁ ଭାବୁଥିଲି କି ଚୁଇଲ୍ ଥି ଭାତ୍ ରାନ୍ଧମି, ବାକିଟା ପଛେ ଘରେ ଗ୍ୟାସ୍ ଥି କରମି ବୋଲି। ଆଉ ଇହାଦେ ଯେନ୍ତା ବି ଲୋକ୍ ବାକ୍ ଗୁର୍ଦୁଟେ ଥିଲୁଁ ବେଲେ ହେଥିଲାଗି ବି ମୁଇଁ ଚୁଇଲ୍କେ ବନେଇ କହିଛେଁ, ଯେନ୍ତା କେଭେ ଗୁଟେ ଫଟ୍ନୁ ଏନ୍ତା ଗୁର୍ଦୁ ଲୋକ୍ ପଲେଇ ଆଇଲେ ଇଟା କାମେ ଆସ୍ବା କହିକିରି। ତ ବାସ୍, ଆଉ ସବୁ କୁନୁଆ କମ୍ ପଲେଇ ପୁଲା ସାରିଲେନ, ଖାଲି ମା ଆଉ କାକି ଅଛନ୍। ତ ମୁଇଁ ଯେନ୍ତା କହେଲି, ମାର ଦେହ ଭଲ୍ ନାଇଁନ, ତାହାକେ କିନି ପେଟେ କାଁ ହେଲେ ଯେ କିନି ବହୁତେ ଚିଅଉଛେ, ତାର୍ ପେଟ୍ କାଣା ଟି ଅଛି ଅଛି ବାଗିର୍ ଲାଗୁଛେ। ବହୁତ ଜାଗା ଦେଖାଲେନ, ବାକି କେନ୍ସିନ କିଛି ନାଇଁ ହେବାର୍, ମାନେ କିଛି ନାଇଁନ, ଠିକ୍ ଅଛେ କହେସନ୍ ସମସ୍ତେ। ତ ହେଥିଲାଗି ବୋଲିକିରି ମାକେ କହୁଛେଁ ମୁଇଁ କି ବରଗଡ଼ ଯିମା ଘେ ଆଉ ଦେଖେଇକିରି ଆଏମା ବୋଲି। ଆଉ ହେଥିଲାଗି ଏକା ଆମେ ବରଗଡ଼ ବି ଯାଇଥିଲୁ। କାଣା ହେଇଛେ କାଣା ନାଇଁ, ସେଟା ବି ଆପଣମାନଙ୍କୁ ନେକ୍ସଟ ଭିଡ଼ିଓ ଗୁଟେରେ ବତାମି। କାଣା ଭାବିଥିବ ଆଉ କାଣା ହେସି, ସବୁ କିଛି ମାନେ କାଣା କହେମି ଆଉ। ହେଥିଲାଗି ଦିନେଟେ କି ଦୁଇ ଦିନଟେ ମୋର୍ ଭିଡ଼ିଓ ବି ନାଇଁ ଆସି। ଆଉ କାଣା, ଆଉ ପଛର୍ ଭିଡ଼ିଓ ବି ଗୁଟେ ଯୁଡେ ଅଛେ, ଯେନ୍ଟା କି ମୁଇଁ ଆପଣମାନଙ୍କୁ ଦେମି। ହେଲେ ଇହାଦେ ମୁଇଁ ଭାବଲି କି ରୁକା ରୁକି ଭିଡ଼ିଓକେ ଦେଇଦେସି, ପଛର୍ ଭିଡ଼ିଓକେ ପଛେ ଦଉଥିମି ନ, ବହୁତ ପଛ୍ ହେଇଯିବା ନାଇଁ ତ, ତ ହେଥିଲାଗି ବୋଲିକରି। ଆଉ ଦେଖୁନ୍ ଇଟା, ଆଉ ମୋର୍ ମା ଇଟା ଶାଗ୍ ବାଛୁଛେ, ନୁନି ଭାଜି କହେସନ୍। ନୁନି ଭାଜି, ଆମର୍ ଆଡ଼େ ଦାଏଲ୍ ଶାଗ୍ କହେସନ୍ ଇଟାକେ। ତ ସେଟାକେ ବାଛୁଛେ ରାନ୍ଧମୁ ବୋଲିକରି। ଆଉ ଇଟା ମୁଇଁ କୁବି କାଟୁଛେଁ, କୁବି ଆଲୁ କରି ଭଜା କରିଦେମୁ, ଆଉ ଭାଜି କରିଦେମୁ, ଦାଏଲ୍ ଭାତ୍, ବାସ୍ ହେତ୍କି। ଆଉ ସଭେ ପଚରଉଥିଲେ ବର୍ଥଡେରେ ବେବି କେନ୍ତା ନାଇଁ ଆସ୍ଲା ବୋଲିକରି, ଆଉ ସେ ନାନୀ ଘରର୍ ବୋହୂ ନାଇଁ କେଁ, ତ ନିରୁ ବୋହୂ ଯେନ୍ ଅଛନ୍, ସେ ବି କେନ୍ତା ନାଇଁ ଆସ୍ଲେ କହିକି। ତ ଡାକବାରଟା ମୁଇଁ ସମକୁ ଡାକିଥିଲି, ବାକି ତାକର୍ କିଛି କିଛି ଅସୁବିଧା ଥିଲା, ଯେନ୍ଥିର୍ ଲାଗି କି ନାଇଁ ଆସ୍ଲେ ସେମାନେ। ବେବିର ବି କାଁ କାଁଟା ଅସୁବିଧା ଥିଲା, ଯେନ୍ଥିର୍ ଲାଗି ସେ ନାଇଁ ଆସି ପାରଲା। ତ କାଁ କର୍ମା ଆଉ, ଯାହାର୍ ସୁବିଧା ନାଇଁ ହେଲେ ତ ହେସି ଏନ୍ତା। ସବୁ ନିକେ ଯିମି ବୋଲିକିରି ବି ମାନେ ନାଇଁନ। କେତେ ଠାନ୍ ଏନ୍ତା ହେସି କି ଆମେ କିଛି ଅସୁବିଧା ହେଲେ ଯାଇ ବି ନାଇଁ ପାରୁଁ, ଖରାପ୍ ଭାବଲେ ବି ନାଇଁ ହୁଏ ସେ ଜିନିଷଟା, ହେଥିଲାଗି ବୋଲିକିରି ସେମାନେ ନାଇଁ ଆସ୍ଲେ। ତ ଇନ ଇଟା ମହାରାଜ୍ କିନି ଇଟା ଆନିଥିଲି ନାସ୍ତା ପତର୍ କାଁ କାଣା, ତ ସେଟା ସେମାନେ ଖାଏଲେ। ମୁଢ଼ି ବି ବନେଇଥିଲୁ, ମୁଢ଼ି ବି ଖାଏଲେ। ମୁଢ଼ି ବନେଇଥିଲୁ ମାନେ ସନା ହେଇଥିଲା, ମିକ୍ସଚର୍, ପାତଲ୍ ଘଣ୍ଟା କାଁ କାଁଟା ଦେଇକରି, ତ ସେଟା ଖାଇ ଖୁଆ କରି ତାପରେ ମୁଇଁ ଇନ ରନ୍ଧା ବସଉଛେଁ। ଦେଖୁନ୍, ଭାତ୍ ତ ହେଇଯାଇଥିଲା, ଆଉ ଶାଗ୍ ଭାଜିଦେବି ଆଉ କୁବି ଆଲୁକେ ଭାଜିଦେବି। ଆଉ ଭଲ୍ ଲାଗ୍ସି ଚୁଲ୍ହି ଥି ଜାଡ଼୍ ମାସେ ରାନ୍ଧିକେ। ଆଉ ଇନ କିନି ଏନ୍ତା କୁହୁଲୁଥିଲା ଯେ ନାଇଁ କୁହନ, ଧୁକା ଟିକେ ଟିକେ ଦଉଥାଏ। ବେଲେ କିନି କାଠ୍ ମାନେ ବହୁତ୍ ଟିକେ କୁହୁଲୁଥିଲା, କାନ୍ଦି କୁନ୍ଦା କିରି ନାଇଁ କୁହନ, ପୁରା ମୋର୍ ଆଁଖ୍ ଫୁଲି ଯାଇଥାଏ, ହେତ୍କି ଟି ପାଏନ୍ ବାହାରୁଥିଲା ଆଁଖିନୁ କୁହୁଲା ଲାଗି ବୋଲିକିରି। ଆଉ ଏଇଥର କେଭେ ବି ନାଇଁ ରାନ୍ଧବାର୍ କିନି ବେଲେ ହେଥିର୍ ଲାଗି ଟିକେ ହେତ୍କିରି ମାନେ କି କୁହୁଲା କୁହୁଲିଟା ଟିକେ ବେଶୀ ନ କଷ୍ଟ୍ ଦେସି। ଆଉ ଆଘେ ସବୁବେଲେ ଚୁଲ୍ହି ଥି ବି ରାନ୍ଧୁଥିଲୁ ଆମେ, ତ ହେଥିର୍ ଲାଗି ହେ ଟାଇମ୍ରେ କିନି ସେ ସବୁଟା ମାନେ କି ସବୁବେଲେ ହଉଥିଲା ବେଲେ ହେତେ ଜନା ନାଇଁ ପଡୁଥି, ବାକି ଏଥର ଟିକେ କୁହୁଲେ ଆଁଖିନୁ ଦର୍ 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 ବାହାରି ଯାଏସି ପାଏନ୍। ତ ବାସ୍ ସେଇଟା। ତ ଦେଖୁନ୍, ଇନ ମୁଇଁ ଶାଗ୍ ଭଜା କରିଦଉଛେଁ, ଆଉ ତାର୍ପରେ ଇନ ମୁଇଁ ଭଜା ଉତରେଇକିରି, ଶାଗ୍କେ ଉତରେଇକିରି, ତାପରେ ଇନ ମୁଇଁ ଇଟା କୁବି ଆଉ ଆଲୁକେ ଭାଜୁଛେଁ। ରିଙ୍କିକେ ପିଆଜ୍ କାଟି କହିଥିଲି ଯେ ସେ କୁହା କୁହିନୁ ସବୁ କାଟି ଦେଇଛେ, ତ ସେଟାକେ ମତେ ବାଛବାର୍କେ ପଡ଼ଲା, ସବୁ କୁହା କୁହାଟାକେ ଅଲଗେଇଛେଁ, ଆଉ ତାପରେ ଦେଇଛେଁ ଏଥି। ତ ହେନ୍ତା ହେସି, ରିଙ୍କି କରବାରଟା ସବୁ କାମ୍ କରସି, ବାକି ତାରଟା ଆଡ଼େ ଠାଡ଼େ କରସି, କେନ୍ସିଟା ମାନେ ଭଲ୍ କରି ନାଇଁ କରେ, ସିଧା ସିଧା ନାଇଁ କରେ, ସବୁଟା ଦୁହରି କାମ୍ ପଡ଼ସି କରବାର୍ ଲାଗି। ତ ଦେଖୁନ୍, ଇଟା ଗାଜର୍ ଗୁଟେ ବି ଥିଲା ଯେ ଏଥି ମିକ୍ସ କରାହେଇଛେ। ଆଉ ଇଟା ଭୁଜି ଲାଗି ଯାହା ବି ସାମାନ ପତର୍ ଆନିଥିଲୁ, ବହୁତ ବହୁତଟେ ଅଗଲି ଯାଇଥିଲା। ଆଉ ରାନ୍ଧିକିରି ଯାହା ତ ଫିକା ହେଲା ହେଲା, ବାକି ଏନ୍ତା ସୁଖାଟା ବି ଅଗଲି ଥିଲା। ତ ହେ ତୁନ୍ ଶାଗ୍ ମାନେ ବି ଥିଲା, ତ ହେଥିର୍ ଲାଗି ନାନୀକେ କହେଲି କାଁ କାଁଟା ନେବ ହେଲେ ଖାଏବ, ନେବ ଆଉ ରାନ୍ଧବ କହିକିରି। ତ ସେ ନିମା ଆଇଲେ, ଖାଲି ଫୁଲକୁବି ଫୁଲକୋବି କାଙ୍କଡ଼ା ନେଇଛନ୍, ବାକି ବନ୍ଧାକୋବି ସବୁ ଥୁଆ ହେଇଛେ। ତ ହେଥିର୍ଲାଗି ବୋଲିକରି ମୁଇଁ ଇଟା ଭାଜି ଭାଜି ହେଲେ ଖାଇଦଉଁ। କେତେ ଫୁଲକୋବି ବନ୍ଧାକୋବିକେ ଆଉ କିଏ ନେବା, ବିକବ ହେଲେ ବି କେହି ନାଇଁ ନିଅନ୍। ଶସ୍ତା ତ ହେଲାନ ବେଲେ ହେଥିର୍ଲାଗି। ବାସ୍, ଇଟା ରନ୍ଧା ସରଲା। ଆଉ ଇଟା ନେକ୍ସଟ ଡେର ଭିଡିଓ ଥିଲା, ଇଟା ବରଗଡ଼ ଯିବାର୍ ଲାଗି ଆମେ ବାହାରିଥିଲୁ। ବାକି ଭିଡିଓଟା ପୁରା ମୁଇଁ ନାଇଁ ଦିଏଁ, କାଣା ହେଲା କାଣା ନାଇଁ ସେ ନେକ୍ସଟ ଭିଡିଓରେ ଆପଣମାନେ ଦେଖବାର୍ କେ ପାଇବେ। ଇ ଭିଡିଓକେ ମୁଇଁ ଇନ ଏଣ୍ଡ କରୁଛେଁ। ଆଉ ଦେଖା ହେମା ଗୁଟେ ନେକ୍ସଟ ଭିଡିଓରେ। ଭିଡିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାଟା ନାଇଁ ଭୁଲବେ। ରଖୁଛେଁ, ଟାଟା।